ཚང་མ་མི་ཌི་ཡ་པ་ལྷན་རྒྱས་ཚང་མ་ལ་ཇུ་ཞུས་ཏེ། ཏེ་ནེ་ཁེ་ཏེ་ན་ང་ཞའི་ RKJ ལོ་ཝར་ཀ་སང་། འདི་ཡིན་ནོ། ཡ། ཚང་མ་ལ་ཇུ་ལེ། ཏེ་ནེ་ཚང་མའི་སང་ལ་ང་ཞ་མི་ཌི་ཡ་པ་ཚང་མ་ང་ཞ་ཚང་མའི་ཕྱོགས་ནེ་ཇུ་ཞུས་ཏེ། ཏེ་ནེ་ཁེ་ཏེ་ན་ང་ཞ་ཚང་མ་ RK Daily Wager Union ནི་ཕྱོགས་ནེ་ཇུ། ཀ་ཁེ་ཏེ་ན་ང་ཞ་ཚང་མ་ཐུགས་ཀྱི་ཡོད་ཨི་སང་། 2021 ཡིན་ན་ཀ་ཁེ་ཏེ་ན་ང་ཞ་ཨིན་ན་ཨིན་ཌོར་སི་ཊེ་ཌི་ཡམ་ལོ་བ། ང་ཞ་ཟླ་གཉིས་ཙོགས་ཤིག་ང་ཞ་དྷར་ན་འདུག་སེ་ཡོད་པིན། དྷར་ན་འདུག་སེ་ཡོད་དེ་ང་ཞ་ཚང་མ་ཐུགས་ཀྱི་ཡོད། ལ་དྭགས་སི་མི་མང་ཚང་མ་ཐུགས་ཀྱི་ཡོད། ཏེ་ནེ་དེ་རིང་ང་ཞའི་ལོ་གཉིས་སི་སྟིང་ནེ་མཇལ་ཅེས་རྒྱུ་མཚན་པོ་ཏེ་ཡིན་པིན། ཀ་ཁེ་ཏེ་ན་ན་ནིང་ང་ཞའི་ 2021 སི་ནང་ང་ཞ་དྷར་ན་འདུག་ཟ་ནེ། ཏེ་ནེ་ང་ཏང་ང་ཞའི་ཚང་མ་ཏེ་ཨིན་ཤོར་པོ་ཟ་ཏེ་ཀ་ཁེ་ཏེ་ན་ཁྱེ་ཞ་ཚང་མ་པར་མི་ནེན་ཅོ་མོལ་ལེན་ཅིག། ཏེ་ནེ་ང་ཞ་ཏེ་དྷར་ན་བོ་འཐེན་བཅུག་སྟེ་ཡིན་པིན། ཏེ་ན་ང་སུ་ཡོད་བཞུགས་སོང་ན་ང་ཏང་ལ་དྭགས་སི་ MP སཱ་ཧེབ་བཞུགས་སོང་པིན། ཏེ་ནེ་སའུ་སཱ་ཧེབ་བཞུགས་སོང་པིན། ཏེ་ན་ཙོགས་ལ་ DC སཱ་ཧེབ་དང་ཁོང་ཚང་མས་ཏེ་ནེ་ང་ཞའི་ཚང་མ་ཀ་བོད་དེ་ཁེ་ཏེ་ཏེ་ནེ་ཁྱེ་ཚང་མས་དྷར་ན་བོ་འཐེན། ཏེ་ནེ་དྷར་ན་བོ་འཐེན་ཏེ་སྟིང་ནེ་ཁྱེ་ཞ་ཚང་མ་ང་ཞའི་སི་རི་ཡལ་བའི་ང་ཞའི་སི་ཊེབ་བའི་སི་ཊེབ་ཁྱེ་ཚང་མ་པར་མི་ནེན་ཕི་ཡ་པོ་ལི་སི་ཕིན་མོལ་ཏེ་ཁོང་ཁ་ཆ་ཅོ་ཟ་ཏེ་པིན་ཡ་རེ་ཞལ་ཏ་ཟ་ཏེ་པིན། ཏེ་ནེ་ཁེ་ཏེ་ན་ད་ཨི་བོ་ཁེ་ཏེ་ན་མ་ནེ་ད་ཕེག་ཕའིན་ཌིང་ཀ་མི་ཊི་ཡང་བཙུགས་བཅུག། ཕེག་ཕའིན་ཌིང་ཀ་མི་ཊི་བཙུགས་ཏེ་ང་ཡ་དག་ས་ཚུགས་པ་ལོ་གཉིས་པའི་ནང་ཅང་རི་ཛལ་མ་བིངས། མ་བིངས་པ་སང་ན་ཏེ་ནེ་དེ་རིང་ངེ་ཞ་མི་ཌི་ཡ་བརྒྱུད་དེ་ང་ཡ་ལོ་གཉིས་སི་སྟིང་ནེ་མཇལ་ཏེ་ཡིན། ཏེ་ནེ་ཨི་བོ་ཁེ་ཏེ་ན་ང་ཡ་ཚང་མའི་ཕི་མ་སོ་དེ་མེད་དེ་སྤེ་ར་སོང་། ལོ་གཉིས་བུད་ཚར་ཏེ་སྟིང་ནེ་ཡང་དེ་རིང་ང་ཡ་དུན་ང་ཡ་སྤེ་ར་སལ་ཁན་ཅིག་སུའང་ཤོད་ལ་མི་རུག། ཏེ་བོ་ང་ཡ་མ་ཨབ་སུས་རག། ང་ཡ་ཚང་མའི་མ་ཁྲེལ་བའི་སྤེ་ར་རང་ང་ཟུག་རག་ཇུ་ཤོད་པ་སང་ན་ང་ཡ་ཏེ་བོ་ཞུ་ཅེས་ཡིན། ཏེ་ནེ་གལ་ཏེ་ངེ་ཞ་ཚང་མས་ཨི་བོ་སྤེ་རའི་ཀ་ལག་ལེན་ཅིག་ཅོས་སེ་བདེ་མོ་ཅོས་སེ་ཡ་ཟུག་ཤིག་སོལ་ཅིག་ཟ་དང་མ་ཟད་ན་ཏེ་ནེ་ང་ཞ་ཡང་སི་ཊེབ་ང་ཡང་སི་ཊེབ་ཅིག་ནན་ཅེས་ཡིན། ཏེ་ཕི་ང་ཡ་ MP སཱ་ཧེབ་དང་སའུ་སཱ་ཧེབ་དང་ཚང་མ་ང་ཡ་ཏེ་ཞུ་བ་ཡིན། ད་ངེ་ཞ་གུན་ནེ་ཝ་ད་ཟད་ཁན་བོ་ཁེ་ཏེ་ན་ཝ་ད་ཀ་སོང་ཟེར་ཏེ་ང་ཡ་ཏེ་དྲི་བ་ཡིན་ལེ། ངེས་པ་ཁེ་ཏེ་ན་ང་ཡ་ཅུབ་ཅ་ཏེ་དུག་པ་སང་ན་ད་ཁོང་ཨི་ཙམ་ཚུགས་པ་ཚོ་ཆ་སལ། ཀ་བོ་ཁེ་ཏེ་ན་ང་ཡ་ཁེ་ཏེ་ན་དང་ཁེ་ཏེ་ན་ཨེ་སེ་ང་ཏང་ཨེ་ཀ་ལཱས་ 4 ང་ཡ་ཨ་ཟུག་བིངས་ལེ། ང་ཏང་ཚང་མས་རི་ཀྲུཊ་མེནཊ་ཨེཀཊ་བིངས་ལེ། SRB ཨེག་ཛམ་སོང་ལེ། སོང་སྟེ་སྟིང་ནེ་ད་ང་ཡ་ཏེ་བོ་ཞུ་བ་ན་ཅིག་ནེ་སའིཌ་ཅིག་ཅིག་ནེ་མོལ་ལ་ཁྱེ་ཚང་མ་པར་མི་ནེན་ཅོན་མོལ་ལ་ MP སཱ་ཧེབ་ལེ། ན་ཅིག་པོ་ནེ་ཁེ་ཏེ་ན་ཨི་ཀ་ཀ་ལཱས་ 4 ཡ་ཟུག་པོ་ཚང་མ་ཕིང་ཚར་ལེ། ཏེ་ནེ་ཉེ་རང་ང་ཡ་ཏེ་ཇོབ་པོ་ཟ་པ་ད་ཨི་ཚང་མ་ཀ་ལཱས་ 4 ཡ་ཟུག་པོ་ཚང་མ་ཇ་ག་ཚང་མ་སེ་ཊབ་སོང་སྟེ་སྟིང་ནེ་ང་ཡ་ཚང་མ་ཀ་རུ་བོར་ཅེས་ཡིན་ལེ། ཏེ་ང་ཡ་དྲི་བ་ལེ་དེ་རིང་། དེ་རིང་བདེན་པ་ང་ཞའི་ཚང་མ་ལེ་ཀར་གིལ་ཚང་མ་ཅི་སོང་སྟེ་དེ་རིང་ཡ་ཀར་གིལ་པ་བཞུགས་སེ་མེད། ཀར་གིལ་ལ་ཨ་ཀ་ཨ་ཟོ་དེ་རིང་བི་ཌི་ཡོ་ཀོན་ཕ་རེན་སི་ཟ་ཅེན། ང་ཡ་ཁེ་ཏེ་ན་ཐག་ཆད་དེ་ཞུ་བ་ང་ཡ་ཚང་མ་འཇིགས་ཏེ་འཚབ་སེ་དག་ས་ཚུགས་པ་དུག་སེ་མན། ང་ཡ་ཁེ་ཏེ་ན་ཏེ་བོ་དུག་སེ་ཀི་ངེ་ཞ་ཚང་མས་ཏེ་བོ་ཨིན་ཤོར་བོ་སལ་པ་ན་ནི་ང་ཡ་དྷར་ན་དུག་ཟ་ནེ་ཨིན་ཤོར་བོ་སལ་པ་ང་ཡ་ཚང་མས་མི་ཆེན་མོ་ཞིག་ཨེ་ཟད་ཅོས་ཏེ་ང་ཡ་ཚང་མ་ལངས་སེ་དུག་སེ་ལངས་པིན་ཡ་ལེ། ང་ཡ་དྷར་ན་འཐེན་པིན་ལེ། ཅི་ཟེར་ན་ད་མི་ཆེན་མོ་ཞིག་ཟེར་ཁན་བོ་བ་ཁ་ཉན་ཏེ་ནོག་བསམ་སྟེ་ན་ཁ་ཉན་དགོས་ཤེས་ནོག་བསམ་སྟེ་ང་ཡ་ཚང་མ་ཏེ་ཚང་མ་ལངས་པིན་ལེ། ང་ཡ་དྷར་ན་འཐེན་ལེ། འཐེན་ཏེ་སྟིང་ནེ་ལོ་གཉིས་སོང་སྟེ་སྟིང་ནེ་ཡང་དེ་རིང་ང་ཡ་ཅང་རི་ཛལ་མ་བིངས་ལེ། ང་ཡ་ཟེར་མ་ཤེས་ཙམ་མན་ལེ། ང་ཡ་ཅོ་མ་ཤེས་ཙམ་མན་ལེ། ང་ཡ་ཏེ་བོ་བསམ་གི་ཞག་ཅིག་ནང་ཞག་ཅིག་ང་ཡ་ཁེ་ཏེ་ན་ཨི་ཡ་ཟུག་པོ་བིན་བསམ་ལེ། ང་ཞའི་ཐག་ཆད་དེ་དེ་རིང་མི་ཌི་ཡ་བརྒྱུད་དེ་ཏེ་བོ་ཞུ་བ་ལེ། ལ་དྭགས་སི་ UT ཡིན་འགྲོ། ལ་དྭགས་སི་ཨེཌ་མི་སི་ཊྲེ་ཤན་ UT ཨེཌ་མི་སི་ཊྲེ་ཤན་ཡིན་འགྲོ། ང་ཡ་ཌིས་ཊྲིཀ་ཨེཌ་མི་སི་ཊྲེ་ཤན་ཚང་མ་ཏེ་ན་ཞུ་བ། ང་ཡ་ཁེ་ཏེ་ན་ཨི་ཀ་ལཱས་ 4 ཨེ་ཕི་ཡ་ང་ཡ་ཐག་ཆད་དེ་ང་ཡ་ཁེ་ཏེ་ན་ཨི་བོ་ཁེ་ཏེ་ན་ང་ཡ་མ་ནེ་ཡ་ལེ་ཨ་ཟུག་ཅོ་བཅུག་ཅེས་མན་ལེ། ཨི་བོ་ཁེ་ཏེ་ན་ཐག་ཆད་དེ་ལེ། ཅི་ཟེར་ན་ང་ཡ་ཌི་པཱརཊ་མེནཊ་ཀོན་སརན་གུན་ནང་ཞུ་བ་ལེ། ཌི་པཱརཊ་མེནཊ་ཀོན་སརན་གུན་ནང་ང་ཡ་ཟེར་དགོས་ལེ། ཚང་མའི་སང་ང་ལ་རི་ཀྲུཊ་མེནཊ་ཨེཀཊ་པོ་ཕིང་ཡ་ཏེ་དང་ང་ལ་ང་ཡ་ཨིན་ན་ཌེ་ལི་ཝེ་ཇེས་ཨི་ཙམ་ཞིག་མང་པོ་ལས་ཆོག་ག་ནི་ཡོད་ཏེ་བོ་ཟེར་ཏེ་ཇོབ་ཞིག་ཏེ་བཏང་དགོས་ལེ། ཡ་ MP སཱ་ཧེབ་མོལ་དུག་ལེ། ཡ་ཨི་བོ་ཁེ་ཏེ་ན་ཨ་ཟུག་ཨིན་ཨི་ཟུག་ཨིན་ད་ཨ་བ་དང་ཕྲུ་གུ་དང་ཟེར་ཁན་ནི་སྤེ་ར་བིང་དུག་དང་དེ་རིང་ཡ་ལེ། ཏེ་བོ་ན་ཉེ་རང་ན་ནིང་ང་ཡ་ཨ་བ་ཕྲུ་གུ་དང་མོལ་ལ་ན་དེ་རིང་ཟེར་ཏེ་མ་ནེ་འགྲིག་ཅེས་མི་རག་ལེ། ང་ཅི་ཟེར་ན་སྟོང་གཉིས་གསུམ་མི་ང་ཀལ་ཀ་ནེ་མིན་ལེ། དེ་རིང་མི་ཚང་མ་དྲི་བ་དྲི་རུག་ལེ། ཉེ་རང་ཏེ་ཟ་ནེ་ཏེ་ནེ་ང་ཡ་དྷར་ན་བོ་ཅི་ཡ་འཐེན་བཅུག་སོང་ལེ། ཉེ་རང་ནང་ས་བོ་ནི་ལེ། ཉེ་ཞ་དེ་རིང་ང་ཞ་ཤུགས་ཆད་ཁུར་ཁན་ནི་ཚོར་ན་ཉེ་རང་ཏེ་ཟ་ནེ་པྲོ་མིས་ཟ་ཏེ་ང་ཡ་བི་ཌི་ཡོ་ནང་ཉེ་ཞ་མི་ཌི་ཡ་པ་ཚང་མ་ཐུག་གི་ཡོད་དོ་ནོག། ཉེ་ཞ་ཏེ་ནེ་ང་ཡ་དྷར་ན་བོ་ཅི་ཡ་འཐེན་བཅུག་སོང་ཁྱེད་ཚང་མ་པོ་ལི་སི་ཕིང་ཡ་ཟེར་གྱི་ལེ། དང་རི་ཀྲུཊ་མེནཊ་ཕིང་ཟ་ནེ་ང་ཡ་ང་ཞ་ཏེ་བོ་ཞུ་མེད། SRB ཨེག་ཛམ་སལ་ལེ། ཀམ་སེ་ཀམ་ཀོ་ཊ་ 50 ཡ་སོ་མ་གུན་ན་ 60 བོར་ཏེ་ན་ 40 པར་སེནཊ་བོ་ང་ཡ་གུན་ན་བོར་ཏེ་ཡོད་ལེ། ང་ཞ་དྲི་བ་ལེ། ཏེ་ང་ཞ་ཏེ་ཙམ་ཞིག་བུང་གུ་མན་ལེ། ཉེ་རང་གུན་ནེ་ཟེར་ཨིན་ལེ། ཀི་ཁེ་ཏེ་ན་ཁྱེད་ཚང་མ་པར་མི་ནེན་ཅོ་ཟེར་ན་ཅོ་ཅེས་པོ་ཀ་ཇ་ཡི་ཀ་ཅོ་ཨ་ཇུས་པ་ང་ཞ་ལེ། དེ་དྲི་བ་ང་ཞ་ལེ། སྐྱོད་པ་སང་ན་ང་ཡ་ཕི་ཡ་ཨི་ཙམ་མགོ་སྐོར་ཆ་རུག། ང་ཞ་འཇིགས་ཏེ་དེ་རིང་ཚུགས་པ་ཅུབ་ཆ་ཏེ་དུག་སེ་མན། ང་ཞ་ཏེ་བོ་བསམ་གི་མི་ཆེན་མོ་ནེ་ཝ་ད་ཡག་ཅོས་པ་ཏེ་ཝ་ད་ཀ་བབས་ས་ནོག་བསམ་སྟེ་ང་ཞ་རེ་བ་ཅོས་ཏེ་དུག་སེ་ཡ་ལེ། ད་ང་ཡ་སྤེ་ར་གཉིས་པ་ཏེ་བོ་ཞུ་ཅེན་ལེ། ཐག་ཆད་དེ་ང་ཞ་ཡ་ལེ་ཨི་ SRB ཀ་དང་རི་ཀྲུཊ་མེནཊ་བིང་ཁན་བི་ཀ་ང་ཡ་ཨོབ་ཇེག་ཤན་ཐབས་ཙ་ཡ་ཅོ་ཅེས་ཨིན་ཡ་ལེ། ཏེ་བོ་ང་ཞ་ཅང་ཐེ་ཚོམ་མེད་ལེ། གཉིས་པ་ཁྱེར་ཏེ་ནང་ལེ་ད་ལྡེ་མ་ང་ཡ་དང་ང་ཞ་ཨི་ཀ་སེག་ཊར་ལ་ང་ཡ་དང་ང་ཞ་པིས་ཕུལ་རེ་ལི་ཅོ་ཅེས་ཡོད་པིན་ལེ། དང་ 22 ཏ་རིག་ཡ་ལེ། ང་ཡ་རེ་ལི་བཏང་ཅེས་སི་དབང་ཆ་མ་བཏང་ལེ། ཅི་ཡ་མི་བཏང་ལེ། ང་ཏང་ཇམ་མུ་ང་ཏང་ཨ་ཟུག་ན་དུག་སེ་ནོག་པ་ལེ། ཇམ་མུ་རེ་ཡ་ན་དུག་སེ་ནོག་པ། ང་ཏང་ཚང་མ་ལེ། ཟེར་ཅེས་སི་དབང་ཆ་ཡོད་ཀྱག་པ་ལེ། ང་ཞ་ད་མི་ང་ཞ་མ་ནེ་ཡ་ལེ། ཟེར་ཅེས་སི་དབང་ཆ་ཁོ་རང་མ་བཏང་པ་ལེ། པིས་ཕུལ་རེ་ལི་ཅོ་ཅེས་སི་དབང་ཆ་མ་བཏང་ལེ། ཏེ་བོ་བཏང་པ་བ་ཧ་ན་བཏགས་ཏེ་ཁོང་ནེ་ང་ཡ་སེག་ཊར་ལ་ཁྱེར་ཏེ་ན་ང་ཡ་ཨ་ཟུག་ཞིག་བཏང་ཟེར་ཡ་ལེ། མི་ཊིང་ཞིག་ཅོས་ལེ། མི་ཊིང་གི་ཅོ་ཁན་ཅོ་ཟེར་ལེ། མི་ཊིང་པེ་ན་ང་ཡ་རི་ཟལ་ཅིག་ཅིག་མ་བིང་ཟེར། ཁོང་ངི་མ་ན་ཅང་ཐག་ཆ་ཅིག་ང་ཡ་མ་ནེན་ཟེར། ཏེ་ནེ་དེ་རིང་ང་ཞ་མ་མཇ་བུར་སོང་། ང་ཡ་ཏེ་ཟ་ནེ་ཞུས་པིན། ཏེ་ན་ང་ཞེ་དང་ཡི་ཀ་ཁེ་ཏེ་ན་ཀ་བསོད་ནམས་དབང་ཕྱུག་ཁེ་ཏེ་ན་ཡི་ཀ་ང་ཏང་ཚང་མ་ཐུགས་ཀྱི་ཟུ་ནོག་ཧང་གར་སི་ཊྲའིཀ་ཞུགས་སོད་པིན། ང་ཞེ་ཏེ་ཟ་ནེ་ང་ཞེ་མི་ཟླ་2000ལེ། ང་ཞེ་ཏེ་ན་ང་ཡ་ཞུ་ཅེས་མི་ཟླ་2000ང་ཞེ་ཡི་ཀ་བུག་ཧར་ཏལ་ལ་དུག་ཅེས་ཅོས་པིན་ཏེ་ཟ་ནེ་ལེ། ཡོད་པིན་ལེ། ཏེ་ནེ་ང་ཡ་ཏེ་བསམ་གི་ཏེ་ཞག་པོ་དུག་སང་ན་ག་ལེ་ཡི་ཀ་ཞུགས་སེ་དུག་ཡང་ཏེ་ན་ཆོག་ཤེས་མོག་ཤེས་ཅོ་ན། ཏེ་ཡང་ག་ལ་ཅིག་ཆགས་ཅི་ཟེར་ན་ག་ལེ་ཁོ་རང་ཡང་ལ་དྭགས་སི་དོ་དང་ནི་ཕི་ཡ་དུག་སེ་ནོག། ང་ཞེ་རང་ཚང་ཀ་ཡང་དོ་དོན་ཅེས་ཕི་ཡ་དུག་ཅེས་ནོག་བསམ་སྟེ་ང་ཡ་ཏེ་ཟ་ནེ་ཡ་ལེ། ད་ང་ཞེ་ཏེ་ཡིན་ལེ། ཐོ་རེ་ནའུ་ཏ་རིག་ཚུགས་པ་ལེ། ནའུ་ཏ་རིག་ཚུགས་པ་ང་ཡ་ཕེ་སི་ལ་ཞིག་མ་ལེབ་ན། རིན་པོ་ཆེ་སྐྱོད་དེ་སང་ང་ལ་ང་ཞེ་ཐག་ཆད་དེ་ཡ་ལེ་ལེ་ཡ། ང་ཞ་རྒྱ་རང་སོ་མི་ཡོད། ང་ཞ་རྒྱ་རང་སོ་མི་ཀར་གིལ་ལ་རྒྱ་རང་སོ་མི་ཟངས་དཀར་ལ་64ཡོད་ཡ་ལེ། ཏེ་ཚང་མ་ཐག་ཆད་དེ་ང་ཡ་གོ་རོན་ནི་ཀ་ཨིན་ཌས་གོ་རོན་ནི་ཀ་ཧང་གར་སི་ཊྲའིཀ་དུག་ཅེས་ཡིན། ཐག་ཆད་དེ་ལེ། ཡིན་ན་ཅང་ང་ཚོ་སྤེ་ར་མེད་ཡ་ལེ། རྒྱབ་ད་ག་ད་ནམ་སྟ་ན་ང་ཡ་དེ་རིང་ཚུགས་པ་ཡ་ལེ། ད་ཨེམ་པི་སེབ་མཇལ་ཀྱག་ལེ། ད་ཀ་ནེ་ཀ་རོ་ལོ་གཉིས་ནེ་ཕར་ལ་དྷར་ན་འཐེན་པ་ནེ་ཕར་ལ་ལོ་གཉིས་ང་ཡ་འགྲུལ་པིན་ལེ། ཏེ་ནེ་ཁོང་ཏེ་བོ་མོལ་དུག་ལེ་ཀི་ང་ཞེ་ཁེ་ཏེ་ནང་ཁོང་ང་ཝེ་ཇེས་ཨེན་ཝེ་ཅོས་པིན་མོལ་དུག་ལེ། ངའི་བསམ་པའི་ནང་ཝེ་ཇེས་ཨེན་ཝེ་ཅོ་ན་ཡུ་ཀེ་ཝེ་ཇེས་པོ་ཁེ་ཏེ་ནང་2017ནེ་ཕར་ལ་ལ་བུ་ཆ་རུང་ལེ། ཏེ་ནེ་ཉེ་རང་ངུ་ནི་ཅི་ང་ཞ་17ནེ་ཕར་ལ་དྷར་ན་མ་དུག་ང་ལ་ང་ཡ་སལ་ཆོག་པ། ཏེ་ཟུག་ཏེ་སྤེ་ར་ཚང་མ་ཡ་ལེ་ང་ཞ་ན་ནིང་དྷར་ན་དུག་ཟ་ནེ་ཅང་ང་ཡ་ཝེ་པེ་ནེ་སྟ་ཀ་དུག་སྟེ་མན་པིན་ལེ། ང་ཞ་ཁེ་ཏེ་ནང་པ་མི་ནེ་ཕི་ཡ་པོ་ལི་སི་ཕིང་ཟེར་ཏེ་ང་ཡ་དྷར་ན་དུག་སྟེ་ལེ། ཡ་ང་ཡ་པེ་ནེ་སྟག་ཅེས་ལ་མན་པིན་ལེ། ད་དང་དེ་རིང་ཧ་ང་ཞ་ཏེ་བོ་ཐུགས་རྗེ་ཆེ་ན་ནིང་ཡང་ཞུས་པིན་ཡ་ལེ། ཐུགས་རྗེ་ཆེ་ངས་དག་སང་ཞུས་ལེ། འོ་པེ་ནེ་མང་ཉུང་སྟ་ཀ་ཟས་ང་ཞ་ཐུགས་རྗེ་ཆེ་ལེ། མར་ཏེ་12000པི་ཀ་དང་དེ་ནེ་མི་ཞིག་གྲོད་པ་ཕེ་མི་ལི་སྲུང་ཉན་ཅེས་ཟེར་ན་ཟེར་ཁན་པོ་ངེ་ཞ་ཚང་མ་ཡང་ཐུགས་བསམ་ཚང་ཉན་ཅེས་སོང་། ཉན་ཅེས་མ་ནོག་པ་ལེ། 12000ཡིན་ན་ཕེ་མི་ལི་སྲུལ་ཟེར་ན་ཏེ་བོ་ཐག་ཆོད་ཉན་ཅེས་མི་ནོག་ལེ། ཏེ་ནེ་ལཱསྚ་པེ་ངས་ཏེ་ན་ཞུན། སྤེ་ར་མང་པོ་ཆ་རག་ང་ཞ་ནའུ་ཏ་རིག་ཚུགས་པ་ང་ཞ་རི་ཟལ་ཅིག་གོས་སེད། ཏེ་ཀ་ནེ་མན་ན་ང་ཞ་ཐག་ཆད་དེ་ཞུ་ཡ་ཞུ། ཏེ་ནེ་རྒྱ་རང་སོ་མི་ཡོད། རྒྱ་རང་སོ་མི་ཁེ་ཏེ་ན་ང་ཞ་ནེ་ཀ་བུག་ཧར་ཏལ་ལ་དུག་ཅེས་ཡིན་ཡ་ལེ། རྒྱ་རང་སོ་ལེ་ཡ་དུག་ཅེས་ཡིན། རྒྱ་རང་སོ་ཁེ་ཏེ་ན་ཀར་གིལ་ལ་དུག་ཅེས་ཡིན། 64ཅིག་ཡོད་ཏེ་ན་ཟངས་དཀར་ལ་ཡོད། ཏེ་ཚང་མ་བུག་ཧར་ཏལ་ལ་དུག་ཅེས་ཡིན་ཡ་ལེ། ཡང་ཉེ་རང་ངུ་ནེ་དྲི་བ་ཡོད་ན་ང་ཡ་དྲིས་ས་ལེ་ཡ་ལེ། ཀ་ས་ལེ། ཏེ་ནེ་བདེ་འཇགས་ཏེ་ནེ་ཨི་ཀ་ན་དྷར་ན་འཐེན་ཙ་ན་ཁོང་ལོ་ཀལ་སལ་ལ་མཛད་ཀྱག་པ། ཏེ་ཟ་ན་ཏེ་ནེ་དུས་ཚོད་ཅིག་སལ་ལ་མཛད་ཙ་ལེ། ང་ཅག་ཟླ་གཉིས་གསུམ་ཟེར་བ་ཡ་ལོ་གཅིག་ནང་ཁོ་ང་ཅག་ཨི་པོ་ལི་སི་ཚང་མ་བཅོས་སེ་ངེ་ཅག་ཨི་སྐོར་ལ་ཁོ་ཅོན་ཟེར་ཁན་ཅིག་ལེ། ཏེ་བོ་ཨི་ཟུག་སོང་ནོག་ཡ་ལེ། ཁོང་ཏེ་བོ་ཟེར་ལ་ཀི་ཕེཀ་ཕན་ཌིང་ཀ་མི་ཊི་བཙུགས་ཅེས་ཡིན་མོལ་ལག་ཡ་ལེ། ཕེཀ་ཕན་ཌིང་ཀ་མི་ཊི་བཙུགས་ཟ་ནེ་ཏེ་བོ་ཨིན་ཤུར་ཡོད་པིན་ཀི་ཕེཀ་ཕན་ཌིང་ཀ་མི་ཊི་བཙུགས་ཟ་ནེ་ཁེ་ཚང་མ་ང་ཞེ་ཚང་མ་ཊེ་བུལ་ལི་ཀ་མི་ཟླ་རེ་རེ་ངི་བོད་དེ་ཁེ་ཏེ་ནང་ཊེ་བུལ་ལི་ཀ་སྤེ་ར་བཏང་སྟེ་ང་ཏང་ཨི་ཟུག་ཅོན་མོལ་ལག་ཡ་ལེ། མར་ཕེཀ་ཕན་ཌིང་ཀ་མི་ཊི་བཙུགས་ལེ། བཙུགས་སེ་སྟིང་ནེ་ང་ཞ་ཝེ་ཇེས་མང་ཉུང་ཅིག་ཟགས་ཀྱག་ལེ། ཏེ་ན་ང་ཞེ་ཐུས་སང་མ་ཐུས་ཡ་ལེ། ཁོང་ང་ཞེ་བ་ད་མོལ་ཁན་ནང་བཞིན་ང་ཞེ་མ་ཐུས་ལེ། མ་ཐུས་པ་སང་ན་དག་ས་ཁོང་དང་རང་ཡིན་ནོག་ཡ་ལེ། དང་ང་ཡ་22་ཏ་རིག་ཡ་ནོག་ཡ་ལེ། ང་ཞ་ཁེ་ཏེ་ན་སའུ་ས་ཡ་བོད་དེ་ཁེས་ལེ། ཁོང་ཏེ་ན་མོལ་དུག་ལེ་ཀི་ཨེས་ཨར་ཨོ་ཁེ་ཡ་ངའི་ཇོ་ལེ་ཨེས་ཨར་ཨོ་ཉན་ཅེས་མེད་ན་ང་ཡ་ཚང་མ་ཅི་ཕངས་ཏེ་བོར་ཅེས་ན་ཏེ་ནེ་ལེ། ཧ་ལ་ལེ་ཕངས་ཏེ་བོར་ཅེས་ན་ཏེ་ནེ་ང་ཞ་ཏེ་བོ་ཞུ་ཡོད་ཀི་ང་ཞ་ཚང་མ་ཝན་ཊེན་སེ་ཊལ་མེན་ཊ་ཅིག་ཅོས་ལེ། ཅི་ཡ་མ་ཅོ་ལེ། ང་ཞ་ཚང་མ་ཡང་ད་14000སི་ཀ་ང་ཞ་ལ་ཤོ་ཅེས་མན་ལེ། དེ་རིང་ཚུགས་པ་ཉེ་རང་ཧ་ང་ཞ་ཏེ་བོ་ཏན་ཏན་ཞུ་ཟེར་ཟླ་བདུན་ཅིག་སོང་ཉེ་རང་12000བཏང་། ཏེ་སང་ང་ལ་ཉེ་རང་ང་ཞ་7000ལ་ལ་ཤོས་པིན་ལེ། ལོ་13བོ་ང་14བོ་ང་ཞ་7000ལ་ལ་ཤོས་པིན་ལེ། དེ་རིང་ལ་དྭགས་སི་མི་མང་ཚང་མ་ཐུགས་ཀྱི་ཞུ་ལེ། ན་ནིང་ང་ཞ་དྷར་ན་དུག་ཟ་ནེ་ཡོད་ཁན་ནི་ལི་ཌར་བོ་ཚང་མ་སྐྱོད་དོ་ལེ། ཨེ་པེག་སི་ནེ་བཏང་སྟེ་ཀེ་ཊི་ནེ་བཏང་སྟེ་ཁོ་རང་མ་ནེ་ཡ་ལེ་ང་ཏང་འགོ་པ་ཡིན་འགྲོ་སར་པན་ཅིག་ཡིན་འགྲོ་ཚང་མ་སྐྱོད་དེ་ཁེ་ཞེ་ཏེ་བོ་ཇན་མིན་རག་མོལ་ཁན་ནི་ཨ་ཟུག་ཡིན་པིན་ཡ་ལེ། ཏེ་ནེ་ཁོང་ཨིན་ཤོར་ཅོས་པ་སང་ན་ང་ཞེ་མི་ཆེན་མོ་ཞིག་ཨིན་ཤོར་ཅོས་པ་སང་ན་ང་ཞེ་ཏེ་ས་བི་ཀ་ང་ཞེ་དྷར་ན་འཐེན་པིན་ཡ་ལེ། བ་ཀི་པེ་ནེ་སྟག་ཅེས་མེད་པིན་ལེ། པེ་ནེ་སྟག་ཅེས་སི་སྤེ་ར་ཡིན་པིན་ན་ང་ཞེ་ཅབ་དྷར་ན་བཏང་སྟེ་སྟིང་ནེ་སི་ཨེ་སི་ས་བི་ཀ་ཉི་མ་གསུམ་མི་སྟིང་ནེ་སྐྱོད་ལེ། ཁོང་མོལ་ལ་རག་ངེ་ཟླ་གཅིག་གཉིས་སི་ནང་ཁུ་ང་ཞེ་ཨ་ཟུག་གོ་ཅོན་མོལ་ལག་ཡ་ལེ། པེ་ནེ་ཁེ་ཞེ་ཇན་མིན་པེ་ནེ་སྟག་ཡིན་མོལ་ལག། ང་ཞེ་ཟེར་པིན་པེ་ནེ་སྟག་ཅེས་པོ་ང་ཞེ་ཇན་མིན་ཌི་མཱནཌ་མན་ལེ། ད་ཉན་ཅེས་ཤིག་མེད་ན་ང་ཡེ་ཏེ་བོ་ཞུ་ཡོད་པ་ང་ཞ་ཝན་ཊེན་སེ་ཊལ་མེན་ཊ་གཏོང་ལེ། དེ་རིང་ཚུགས་པ་ང་ཡེ་ཞུ་ནི་ཡ་ལེ་ཙམ་ཞིག་མི་ལོ་ཨིན་ན་30་40སོང་སྟེ་དུག་ཤག་ལེ། ལོ་30སོང་ཀྱག་ལེ། ཁོ་སྡིག་པ་རིག་ཀུན་ན་ཡ་ལེ་6000པོ་ཁུ་ཏེ་ཁམས་པ་ཆ་འོ་ཤག་ལེ། ཏེ་དེ་རིང་ང་ཞེ་ཞུ་ཡོད་པ་ལེ་ང་ཞེ་ཕི་ཡ་ཅི་ཡོད་ཉེ་རང་ངུ་ནེ་མོལ་ལང་ཡ་ལེ། ང་ཞེ་ཨི་ཙམ་ལས་པོ་གང་བོ་རེ་རེ་ངི་ཚང་མ་ང་ཡེ་མི་རེ་རེ་ཀ་སྟད་དེ་བོར་ལ་ནོག་ལེ། དེ་རིང་ང་ཡེ་ལ་ཅང་མེད་ཀྱག་ལེ། ཐོ་རེ་6000པོ་ཁུ་ཏེ་ཁམས་པ་ཆ་འོ་སོང་ནོག་ལེ། ཧ་ལང་ཀི་པར་མི་ནེན་ཊ་མུ་ལ་ཛིམ་ཡང་ཏེ་ན་ལས་པོ་ཅོ་ནོག་ལེ། ང་ཞེ་ཡང་ཏེ་ན་ལས་པོ་ཅོ་ནོག་ལེ། ཏེ་ན་སྤེ་ར་ཅིག་ཅིག་ཏེ་བོ་ཞུ་ཤར་ནེ་64ཨེས་ཨར་ཨོ་64འི་ནང་བཞིན་ལ་བདེ་འཇགས་ཀྱི་ཀ་སེག་ཊར་ལ་མི་ཟླ་བདུན་ཅིག་ཁེ་ཏེ་ན་93ན་ཡོད་དེ་པོསྚ་ཕིངས་ཏེ་ཡོད་ཡ་ལེ། དག་ས་ཚུགས་པ་ཏེ་བོ་མ་ཕིངས་ང་ཞེ་ཞུ་བ་ཡིན། ཏེ་བོ་ཕིང་ང་ཟད་ལེ། ཏེ་བོའང་ཨ་དུ་ར་ཡོད་ཡ་ལེ། ཏེ་ན་མ་ཕིང་ང་ཟད་ཅེས་མ་ཁག་ཅན་ཡོད་ཡ་ལེ། ཏེ་ནེ་ཀ་ཟུག་ངེ་ཞ་ཧ་ལ་ལེ་ཀ་ས་ཀ་དར་ན་ཞུ་ཤེས་ཏེ་ནེ་ཧ་ལམ་ལོ་གཉིས་ཐལ་ཙམ་ཞིག་སོང་སོང་ངེ་ཞ་ཧ་ལ་ལེ། ཀ་ས། སོང་པ་སང་ངེ་ཞ་དག་ས་ཡུལ་ཅོ་སང་ང་ལ་ཏེ་ནེ་ངེ་ཞ་ཨེམ་པི་ཡུལ་ལ་ཐུག་ཅེས་སི་སོ་ཏོ་ཞིག་ཅོ་སོ་ད་ཡ་ཏེ་ནེ་ཅེས་ད་མ་ནེ་མང་པོ་ཐུག་སོང་ནོག་ཡ་ལེ། མ་ནེ་ལོ་གཉིས་འདྲ་འདྲ་ཡ་ལེ། བདེན་པ་བུད་གཉིས་ཟིན་ཅེས་ཡོད་ལེ། བདེན་པ་ཡོད་ལེ། མ་ནེ་ཡ་ང་ཞེ་རང་འགྲུལ་ཁན་ཚང་ཀ་རྒྱུས་ཟིན་ནོག་ཡ་ལེ། བུད་གཉིས་ཟིན་ཅེས་ཡོད་ལེ་ང་ཞེ། ད་དེ་རིང་ཅོན་ཐོ་རེ་ཅོན་འོ་ལེ་རང་ཟེར་ཡིན་འོ་རང་ཟེར་ཡིན་ཅེས་ནོག་ཡ་ལེ། སྤེ་ར་ཁེ་ཏེ་ནང་མ་ཚིག་གཅིག་བི་ཡ་མི་ནུག་པ་ལེ། ཚིག་གཅིག་ལེ། ཏེའོ་བིང་གོས་པ་ལེ། ང་ཞེ་ཙམ་ཆུ་ཕེ་མི་ལི་ནོག་ལེ། 24 སོ་ཕེ་མི་ལི་ནོག། ཏེ་ནེ་ཉེ་རང་གུན་ན་ཏེ་ཡང་སྤ་ཚོར་མ་གོས་པ་ཞུ་ཏེ་ང་ཞེ་ལེ། 24 སི་ཕེ་མི་ལི་ནོག་པ་ལེ། ཡང་ན་ཉན་ཅེས་དུག། ཡང་ན་ཉན་ཅེས་མེད་ན་ང་ཞེ་ཐག་ཆད་དེ་ཞུ་དེ་ལེ། ང་ཞེ་ལོ་15་ལ་ཆོག་ག་ནེ་ང་ཞེ་ཝེ་ཇིས་པོ་ཚང་མ་སྟག་སེ་དོ་ང་ཞེ་ཚང་མ་བིང་ཆད་ལེ། ང་ཞེ་ཅང་དུག་ཅེས་ཤོག་མི་རག་ལེ། ང་ཞེ་ཚང་མ་བིང་སེ་ཆད་དེ་ལེ། ང་ཞེ་ཝེ་ཇིས་པོ་15 साल हमने काम किया, उसी चीज़ का पैसा दे दो ལེ། ཤོད་ད་མ་ཤོད་ལེ། ཁོ་ཌལ་མོ་ཌལ་ཅོན་ཅིག་ཡ་ལེ། དེ་རིང་ཅོན་ཐོ་རེ་ཅོན་ནང་ལ་ཅོན་ཏེ་ན་ཅོན་ཅིག་བུད་དུག་ཡ་ལེ། ད་ང་ཞེ་ལཱསྚ་ཌེ་བིན། ང་ཞེ་ཀ་རོ་ཆ་གོ་ཤོད་ཀ་ར་ཞུ་གོ་ཤོད་ཞུས་པིན། ལེ་ཀིན་ང་ཞེ་ཚང་མ་ཐག་ཆད་ཏང་ཁན་ཅིག་མ་ནེ་མ་ཐོབ་ཡ་ལེ། ཏེ་ཕི་ཡ་ང་ཞེ་སྟེབ་མི་ནན་ཁ་མེད་སོང་ནའུ་ཏ་རེ་ང་ཞེ་ཐག་ཆད་དེ་ལེ། དེ་རིང་ང་ཞེ་གྱུ་ཏེ་ཞུ་རྒྱ་རང་སོ་མི་ཨིན་ནེ་ཀ་དྷར་ན་དུག་ཅེས་ཨིན། ཏེ་སྟིང་ནེ་ཡ་ལེ་གོ་མ་ཇག་པོ་ང་རྒྱ་རང་སོ་ཏེ་ཀ་ནེ་ང་ཞེ་ཅི་ཆ་རུག་ཟེར་ཁན་ང་ཞེ་སྟིང་ང་ཞེ་ཐག་ཆད་དེ་ཏེ་ན་ཅོས་ཏེ་མ་ནེ་འགྲིག་ཅེས་མེད་ཡ་ལེ།